ବୁଝିଲି ଝିଅ ଏତେ ମଦ ପିଇକି କିଏ ଚିହ୍ନି ପାରୁଥିବେ ମୁଁ କଣ ପାଇଁ ନା ନିଶା ଛଡେଇ ଦେବି ନା ଜାନୁ ତ ନ ଚମ୍ପୁଚ ଏତେ କାହିଁ ଚମ୍ପୁଚ ଏତେ କାହିଁ ଚମ୍ପୁଚ ନାନୀ ଆଇଲା राति रे पुलिस तले गली रे कुकुर तले तू झुंटी पड़े रे गड़ी पड़े आउ घर को फेरिले नीति तुम ठारू झाड़ू खाए कबाट खोल पिए मोर दिए कबाट खोल पिए बढ़िया जिन देख लो खाई जाओ तोर बाप कका बजार दांड गोटाती खली पतरे तोके सरम नाही मु हलाई कहू बीड़ी काढ़ी ना आलो बीड़ी न डाले सकाळ काम मोर हे परिबने कि हबो बडी हम खीर गरम करी देती ना खीर हां की खीर गाय खीर मु भाबिले आ को खीर पे खीर हो हेला एकर खीर रे काम करया हो नाले बिचारे छाल देओ हां राव बिड़ा ताची आलो तो छिंडरू काय ट्रेन रे नंबर होइलो एक सुने हां मते चंद करी नबो ताल जेउ झाड़ मारी हां ये बड़ा ताल लागे चंद करी नेबी छोटो छुआ आइते चंद करी नेबी कौन करो मु जानि हां चंद करी नबो झाड़ मारा हो हां ये हां हेला ना कर्मचारी मुहुरी कार्य होइबे नियुक्ति যথান্য প্রভু নন্দী লুঙ্গি যথাশীঘ্র মান জগাই দিও যথান্য প্রভু উমা
ଭଲ ଲାଗୁଛି ନା ଟିକେ ଆମକୁ ଟିକେ ଦଉନ ଚାଖିଆ ଭଲ ଝାଣ୍ଟୁଛି ଷୋହଳ ବର୍ଷ ଝିଅଟା କାକୁଡି କଷି ମୁହଁଟା ସିଏ ପୁଣି ମାତା ମଣି ଗାଧେଇଛ ନା ନାହିଁ ବୈଶାଖ ମାସ ଖରା ବୈଶାଖ ମାସ ଖରା ଏଇ ବିକ୍ରମପୁର କାମରେ କୋଉ ପାଣି ଅଛି ଯେ ମୁଁ ଗାଧେଇଥାନ୍ତି ଆରେ ତମେ ଗ୍ରାମ ଭୁଲ କହୁଛ ଏଇଟା ମହାନପୁର ହଁ ସେ ଏକା କଥା ହଉ ଏଇଟା ତମର ଏକାଦଶୀ ହେଲା ଆମର ଚତୁର୍ଦଶୀ ଆମର କଣ ଅଛି ତମ କୋଳରେ ଯଦି ପାଣି ଅଛି ମତେ ଗାଧଉନ ଆରେ ଆମ ଡେକ୍ଟା ବି ଅଛି ଢେକା ବାଜି ହାତ ବାଜି ଟିକେ ହାତି ଦେଲାନ୍ତୁ ବସ ଆରେ ତମକୁ କଣ ଜ୍ୱର ହେଇଛି ନା କଣ ତମେ ତୁମେ ଇନ୍ଦ୍ରଙ୍କର ଦସ୍ତପୁତ୍ର ନାମ ମୋର ଚନ୍ଦ୍ରବାସନ ଏଠାରୁ ଆସିବାର କାରଣ ଦିଅନ୍ତୁ ଦିଅନ୍ତୁ ଶୁକପକ୍ଷୀକୁ ଅତି ଯତ୍ନରେ ପାଇ ରଖିବି ମୋର ପୁତ୍ର ମଧ୍ୟ ନିୟ ପୁତ୍ର ସଯତ୍ନରେ ତୁଇ କରିବୁ ପାଳନ ମନରେ ଦବୁ ନାହିଁ କଷ୍ଟ ମିଳରେ ଗନ୍ଧର୍ବ
ଦେବ